ສະບາຍດີອ້າຍ. ຫິ້ວຖົງຢາງຫຍັງອັນນັ້ນ? ຫິ້ວຖົງຢາງໝາກມ່ວງ. ໂດຍ ສະບາຍດີເດີ. ອໍ ຊິເອົາໄປຫຍັງອັນນີ້ນະ ໝາກມ່ວງນະ? ເອົາໄປຂາຍ. ໂດຍ ຊື້ເຂົ້າກິນ. ຊື້ເຂົ້າກິນ. ເອົາ ເຈົ້າເອົາມາແຕ່ໃສໝາກມ່ວງນະ? ເອົາມາແຕ່ກົກໝູ່ ຂໍນຳມັນແລ້ວ. ໂອ້ ໂດຍ ໂດຍ ໂດຍ. ຍ່າງມາແຕ່ໄກບໍ່ນີ້? ໂດຍ. ພີ່ນ້ອງເອີຍເນາະ ເຈົ້າຊື່ອ້າຍຫຍັງ? ຊື່ຍາວ. ຊື່ຍາວ. ໂດຍ. ເຈົ້າຢູ່ກັບໃຜ? ຢູ່ຜູ້ດຽວ. ຢູ່ຜູ້ດຽວ. ໂດຍ. ເອົ້າ ຄືໄດ້ຢູ່ຜູ້ດຽວ? ພໍ່ແມ່ຕາຍເບິດ. ພໍ່ແມ່ຕາຍເບິດແລ້ວ. ໂດຍ. ໜ້າເຈົ້າເປັນຫຍັງກໍ ອັນ ອ້າຍ? ເປັນມາແຕ່ເກີດ. ອໍ ເປັນມາແຕ່ເກີດ. ໜ້າເຈົ້ານີ້ເປັນມາແຕ່ເກີດບໍ່ນີ້ນະ? ໂດຍ. ໂອ້ ຕັ້ງແຕ່ເກີດນະເປັນແບບນີ້ເລີຍ? ແມ່ນ. ໂອ້ ພີ່ນ້ອງເອີຍເນາະ ແລ້ວເຄີຍໄປຫາໝໍບໍ່? ບໍ່ເຄີຍ. ໂອ້ ຮຸ່ງບໍ່? ບໍ່ ເຫັນເບື້ອງດຽວ. ເຫັນເບື້ອງດຽວ. ໂດຍ ເບື້ອງນີ້ບໍ່ເຫັນຮຸ່ງເລີຍ? ໂດຍ. ໂອ້ ພີ່ນ້ອງເອີຍ ມາແລ້ວກໍຫາເງິນ ຫາເງິນຊື້ເຂົ້າກິນຊີ້ບໍ່? ຊື້ເຂົ້າຊື້ຂອງກິນ. ໂອ້ ບໍ່. ບໍ່ໄດ້ອາບນ້ຳ? ໂດຍ ຊົງເສື້ອຕົວດຽວ. ເສື້ອຜ້າຕົວດຽວນີ້? ໂດຍ. ຄາຄີງຕະຫຼອດເລີຍ ບໍ່ໄດ້ອາບເລີຍ? ໂດຍ. ຈັກເດືອນຈັກມື້ແລ້ວບໍ່ໄດ້ອາບນ້ຳ? ຂໍອະນຸຍາດນຳເດີ. ເດືອນໜຶ່ງ. ເດືອນໜຶ່ງ. ບໍ່ໄດ້ອາບນ້ຳເດືອນໜຶ່ງ. ອໍ ເດືອນໜຶ່ງ. ແບບໃດ? ແຕ່ວ່າປົກກະຕິກະຈັກມື້ເຈົ້າຢາກອາບນ້ຳເທື່ອໜຶ່ງ? ໃນໃຈກໍຢາກອາບຄູ່ມື້ ບໍ່ມີເຄື່ອງປ່ຽນ. ອໍ ຢາກຢູ່ແຕ່ມີເຄື່ອງປ່ຽນ. ໃນໃຈນີ້ຢາກອາບຄູ່ມື້ຢູ່ ແຕ່ວ່າບໍ່ມີເຄື່ອງປ່ຽນ ເຄື່ອງຄາຄີງ. ອ້າຍເດີ. ໂດຍ. ຂອບໃຈເດີ. ໂດຍ ໂດຍ ເງິນ 50 ພັນ. ໂດຍ. ອັນນີ້ກໍເປັນເງິນຂອງທາງອ້າຍວີ ພີ່ນ້ອງເອີຍເນາະ ໄວ້ຊ່ວຍເຫຼືອເບື້ອງຕົ້ນ ບັດທີແລກເວລາເຮົາພໍ້ເຫດການແບບ ນ້ຳບໍ່? ເອົາ ເອົານ້ຳໃຫ້. ເອົາຍັງ ເອົາໃຫ້ເພິ່ນຂວດໜຶ່ງເລີຍ. ມາ ມາ ມາ. ທີ່ແກ້ນີ້ເດ້ ເຈົ້າກໍຕ້ອງອ່ານເບິ່ງຂໍ້ນີ້ຕິນີ້ ຂໍ້ນີ້ ນີ້ ຢາແກ້ທ້ອງອືດ ທ້ອງເຟີ້ ນີ້. ເອົາ ພີ່ນ້ອງເອີຍເນາະ ທາງອ້າຍນີ້ລາວຖືຫຍັງເດ້ອັນນັ້ນ ພີ່ນ້ອງເອີຍເນາະ. ປາໂທ້ ພີ່ນ້ອງເອີຍ ສະບາຍດີອ້າຍ. ຫິ້ວຖົງຢາງຫຍັງອັນນັ້ນ? ຫິ້ວຖົງຢາງໝາກມ່ວງ. ໂດຍ ສະບາຍດີເດີ. ອໍ ຊິເອົາໄປຫຍັງອັນນີ້ນະ ໝາກມ່ວງນະ? ເອົາໄປຂາຍ. ໂດຍ ຊື້ເຂົ້າກິນ. ຊື້ເຂົ້າກິນ. ເອົາ ເຈົ້າເອົາມາແຕ່ໃສໝາກມ່ວງນະ? ເອົາມາແຕ່ກົກໝູ່ ຂໍນຳມັນແລ້ວ. ໂອ້ ໂດຍ ໂດຍ ໂດຍ. ຍ່າງມາແຕ່ໄກບໍ່ນີ້? ໂດຍ. ພີ່ນ້ອງເອີຍເນາະ ເຈົ້າຊື່ອ້າຍຫຍັງ? ຊື່ຍາວ. ຊື່ຍາວ. ໂດຍ. ເຈົ້າຢູ່ກັບໃຜ? ຢູ່ຜູ້ດຽວ. ຢູ່ຜູ້ດຽວ. ໂດຍ. ເອົ້າ ຄືໄດ້ຢູ່ຜູ້ດຽວ? ພໍ່ແມ່ຕາຍເບິດ. ພໍ່ແມ່ຕາຍເບິດແລ້ວ? ໂດຍ. ເອົ້າ ບັດພີ່ນ້ອງເຈົ້າເດ້? ເຂົາຖິ້ມແລ້ວ. ອໍ ເອົ້າ ເພິ່ນບໍ່ໄດ້ ເພິ່ນຢູ່ໃສ ອັນ ອ້າຍນ້ອງ? ຢູ່ບ້ານດຽວກັນ ເຂົາເຈົ້າບໍ່ສົນໃຈເລີຍ. ອໍ ແບບວ່າຕ່າງ ບັດແລ້ວເພິ່ນກັບຄອບຄົວເພິ່ນ. ໂດຍ. ເພິ່ນກັບຄອບຄົວເພິ່ນ ແລ້ວກະທາງເຈົ້າກໍຢູ່ຂອງເຈົ້າໄປຊີ້ບໍ່? ໂດຍ. ມີຈັກຄົນ? ເຂົາມີສີ່ຫ້າຄົນ. ອໍ ມີນ້ອງສີ່ຫ້າຄົນ. ໂດຍ. ແຕ່ວ່າເພິ່ນກໍຢູ່ໃນແບບເພິ່ນໄປເນາະ ເພິ່ນກໍຫາຢູ່ຫາກິນຄອບຄົວເພິ່ນ. ໂດຍ. ອໍ ໂດຍ ໂດຍ ໂດຍ. ມາແຕ່ໄກບໍ່? ໂດຍ. ອໍ ຊື່ວ່າຈັ່ງໃດກໍ ຊື່ຍາວ? ໂດຍ. ຊື່ຍາບໍ່? ຍາວ. ຊື່ຍາວ. ໂອ້ ພີ່ນ້ອງເອີຍ ຂໍອະນຸຍາດລົມນຳຄາວໜຶ່ງເດີອ້າຍ. ໂດຍ. ໄປນັ່ງຢູ່ຮົ່ມພຸ້ນກໍໄດ້ໄປ. ພີ່ນ້ອງເອີຍ ເອົາ ພີ່ນ້ອງເອີຍເນາະ. ສະບາຍດີເດີ. ສະບາຍດີອີກຮອບໜຶ່ງເນາະ. ລາວມາແຕ່ໝາກມ່ວງ ພີ່ນ້ອງເອີຍ. ເນາະ. ຊື່ອ້າຍຍາວ. ໂດຍ. ຊື່ອ້າຍຍາວບໍ່? ຊື່ຍາວເນາະ. ໂດຍ. ເຈົ້າອາຍຸຈັກປີນີ້? ອາຍຸ 22. 22 ປີ. ໂດຍ. ໂອ້ 22 ປີ ຍັງເປັນນ້ອງຢູ່ເດ້ຊັ້ນ ພີ່ນ້ອງເອີຍເນາະ. ອໍ ປັດຈຸບັນນີ້ເຈົ້າຢູ່ຜູ້ດຽວເຈົ້າບໍ່? ໂດຍ. ເຮືອນເຈົ້າຢູ່ໃສ? ບໍ່ມີເຮືອນ. ບໍ່ມີເຮືອນ. ຢູ່ໃນຖຽງນາ. ຢູ່ຖຽງນາໃຜ? ຖຽງນາປ້າ. ໂອ້ ຢູ່ຖຽງນາປ້າ. ໂດຍ. ພີ່ນ້ອງເອີຍເນາະ. ເຮືອນເຂົາເຈົ້າບໍ່ໃຫ້ຢູ່ ບໍ່ໄດ້ອອກຢູ່ນາ. ໂອ້ ເພິ່ນຄືບໍ່ໃຫ້ຢູ່ເນາະ ເປັນຈັ່ງໃດກໍ? ເຮົາບໍ່ຮູ້ຄືກັນ ພໍ່ແມ່ຕາຍເບິດ ແລ້ວເຂົາເຈົ້າເວົ້າໄປທາງໃໝ່. ພໍ່ແມ່ເສຍແລ້ວກະ ເຮົາກະຢູ່ແຕ່ເຮົາບັດນີ້. ໂດຍ. ໂອ້. ເຮືອນ ກບໍ່? ບ້ານເຈົ້າຢູ່ໃສ? ໄກເຕີບ ທ່າມ່ວງ. ຮະ? ທ່າມ່ວງ. ທ່າມ່ວງ. ໂດຍ. ບ້ານທ່າມ່ວງບໍ່? ໂດຍ. ເຈົ້າຢູ່ບ້ານທ່າມ່ວງ. ໂອ້ ໃນປັດຈຸບັນນີ້ເຈົ້າເຮັດແນວໃດຢູ່? ໃຊ້ຊີວິດແບບໃດ? ຫາຢູ່ຫາກິນແບບໃດ? ຫານັ້ນຫານີ້ໄປຂາຍ. ຫາຫັ້ນຫານີ້ໄປຂາຍ. ໂດຍ. ຫາຫຍັງໄປຂາຍຫຼັກໆ? ໝາກມ່ວງ ບາງທີກໍຫອຍ. ໂອ້. ຜັກສຸກ. ໂດຍ ໂດຍ ອັນ ຂໍອະນຸຍາດນຳ ອັນໜ້າເຈົ້າເປັນຫຍັງກໍ ອັນ ອ້າຍ? ມາແຕ່ເກີດ. ອໍ ໜ້າເຈົ້ານີ້ເປັນມາແຕ່ເກີດບໍ່ນີ້ນະ? ໂດຍ. ໂອ້ ຕັ້ງແຕ່ເກີດເປັນແບບນີ້ເລີຍ? ແມ່ນ. ໂອ້ ພີ່ນ້ອງເອີຍເນາະ ແລ້ວເຄີຍໄປຫາໝໍບໍ່? ບໍ່ເຄີຍ. ໂອ້ ເພິ່ນຊິວ່າເປັນມາແຕ່ເກີດ ກໍຖືວ່າເພິ່ນເອີ້ນວ່າເປັນໂລກຫຍັງ? ບໍ່ແມ່ນໂລກເດ້ເນາະ. ບໍ່ແມ່ນໂລກ. ເພາະວ່າເຮົາເປັນຕັ້ງແຕ່ກຳເນີດເນາະ. ເປັນມາແຕ່ ໂລກຫັ້ນແຫຼະ ພັນທຸກຳ ບໍ່ແຊນ. ຮະ? ໂລກໃດແບບນີ້ນະ? ພັນທຸກຳເລີຍ. ບໍ່ໄດ້ ກໍວ່າຮ່າງກາຍເຮົາບໍ່ສົມບູນເນາະ. ແມ່ນ. ອາດຈະບໍ່ໄດ້ກໍ ໂອ້ ເປັນມາຫຼາຍ ບໍ່ໄດ້ກໍເປັນຕັ້ງແຕ່ເກີດ. ໂດຍ. ໂອ້ ແຕ່ຂໍອະນຸຍາດນຳຕາເບິ່ງນີ້ ເຫັນຮຸ່ງບໍ່? ບໍ່ ເຫັນເບື້ອງດຽວ. ເຫັນເບື້ອງດຽວ. ໂດຍ. ເບິ່ງນີ້ບໍ່ເຫັນຮຸ່ງເລີຍ. ໂດຍ. ໂອ້ ພີ່ນ້ອງເອີຍ ມາແລ້ວກໍຫາເງິນ ຫາເງິນຊື້ເຂົ້າກິນຊີ້ບໍ່? ຊື້ເຂົ້າຊື້ຂອງກິນ. ໂອ້ ຊື້ເຂົ້າຊື້ແນວກິນ. ພີ່ນ້ອງເອີຍເນາະ ຊື້ເຂົ້າຊື້ຂອງກິນ ຫາໝາກມ່ວງໄປຂາຍ. ສົມມຸດວ່າບໍ່ມີໝາກມ່ວງນີ້ ເຈົ້າເອົາຫຍັງໄປຂາຍ? ຕ້ອງຂໍເຂົ້າວັດກິນ. ຂໍເຂົ້າວັດກິນ. ຂໍເຂົ້າວັດກິນ. ອາໄສຂໍເຂົ້າໃນວັດ. ໂອ້ ຄືແບບນີ້ໄດ້ໄປຂາຍໄດ້ຈັກມື້ແລ້ວ? ພີ່ນ້ອງເອີຍ ໄດ້ຫຼາຍມື້ແລ້ວ. ເອົາ ລາວໄປຂາຍຫຼາຍມື້ແລ້ວແບບນີ້ເນາະ. ອ້າຍຫຍັງເກາະ? ອ້າຍຍາວ. ອ້າຍຍາວບໍ່? ກໍມີ ບໍ່ຍາວ. ເຮົາເອົາເຄື່ອງເອົາຂອງໄປຂາຍຊີ້ ກໍມີຢູ່ບໍ່ຄົນຊື້ຊ່ອຍ? ບາງທີກໍບໍ່ໄດ້ມີ. ສ່ວນບໍ່ມີ. ໂດຍ ໄດ້ເອົາກັບຄືນອີກ. ເອົາກັບຄືນ. ຄົນບໍ່ຄ່ອຍຢາກຊື້ຊ່ອຍບໍ່? ແມ່ນ. ຂໍອະນຸຍາດນຳພີ່ນ້ອງເອີຍ. ແລະ ຮູ້ຢູ່ບໍ່ວ່າ ເວລາເຮົາເອົາໄປຂາຍຫຍັງ ຫຼືວ່າເຂົາເຈົ້າແບບວ່າບໍ່ຢາກຊື້ນຳ ຫຼືວ່າເຂົາເຈົ້າເຄີຍເວົ້າເຄີຍຫຍັງໃສ່ຢູ່ບໍ່? ເຄີຍຢູ່. ເຄີຍ ເພິ່ນວ່າແນວໃດ? ເຄີຍ ຈະເວົ້າໃສ່ຂ້ານ້ອຍຫຼາຍຢ່າງ. ຮະ? ເວົ້າໃສ່ຂ້ານ້ອຍ ບໍ່ຕ້ອງຊື້ດອກ ຢ້ານໄປລັກເອົາ. ອໍ ບາງຄົນກໍບໍ່ກ້າຊື້ນຳ ຢ້ານສິ່ງຂອງເຮົາໄປລັກເອົາ. ແມ່ນ. ໂອ້ ເອົາໆ ເດີພີ່ນ້ອງເດີເນາະ. ບໍ່ ຂໍອະນຸຍາດນຳ ໃນເລື່ອງໜ້າຕາເນາະ ຂໍອະນຸຍາດນຳ ມັນ ບໍ່ ບາງ ໄດ້ຄັນບໍ່ດຽວນີ້? ບາງເທື່ອ ບໍ່ ຄືຢ້ານວ່າ ຢ້ານວ່າແບບ ຄືເຫັນແບບວ່າຫຼາຍຄົນຢ້ານມີຄວາມຄິດແບບວ່າ ເອົາເຄື່ອງເອົາຂອງໄປຂາຍໄດ້ ສາເຫດທີ່ວ່າຄົນບໍ່ຢາກຊື້ນຳນະ ທີ່ວ່າບໍ່ແຊນຍິງຄຳຖາມມາແບບຊີ້ ກໍຍັງວ່າ ເອົາເຄື່ອງເອົາຂອງໄປຂາຍນະ ມີຄົນຊື້ຊ່ອຍຢູ່ບໍ່? ຍັງວ່າຫຼາຍຜູ້ຫຼາຍຄົນເຫັນແລ້ວ ຍັງວ່າລັງກຽດລາວຊີ້ຫັ້ນນະ. ໂດຍ. ເຮົາບໍ່ສະອາດສະອ້ານແຫຼະ ຢ້ານວ່າເຂົາເຈົ້າບໍ່ຢາກຊື້ຊ່ອຍຊີ້ຫັ້ນນະ. ມີບໍ່ຄົນເຄີຍເວົ້າແບບຊີ້? ມີຢູ່. ເພິ່ນວ່າຈັ່ງໃດກໍອ້າຍ? ເວົ້າແບບຈະເວົ້າຫັ້ນແຫຼະ. ມີບໍ່? ບາງຄົນກໍລັງກຽດເຮົາ ບໍ່ຢາກຊື້ຊ່ອຍຊີ້ບໍ່? ເປັນຕຸ່ມເດ້ພີ່ນ້ອງ. ເອີ ເຈົ້າຄືເປັນຕຸ່ມຫຼາຍແທ້? ເປັນຄັນໆບໍ່ນີ້? ບໍ່. ມັນຄືເປັນຂີ້ຫິດແບບນີ້ຊັ້ນ? ເປັນມາແຕ່ເຫິງແລ້ວ. ເອີ ເປັນແລ້ວກໍບໍ່ເຊົາເລີຍແມ່ນບໍ່? ໂດຍ. ເບິ່ງ ຂໍອະນຸຍາດເອົາກ້ອງມາໃກ້ໆກ່ອນ. ນີ້ເດີພີ່ນ້ອງ ບໍ່ແຊນຊິຂໍອະນຸຍາດຖ່າຍໃຫ້ເບິ່ງ ອັນທີ່ມັນເປັນພີ່ນ້ອງ. ນີ້ເປັນຕຸ່ມວ່າຊີ້ໄດ໋ ເປັນຕຸ່ມແຮງອີ່ຫຼີດອກໄດ໋. ຢາທາຢູ່ບໍ່? ຢາ ເປັນຄືອັນນັ້ນບໍ່ ວ່າຊັ້ນ ເປັນຄືຈັ່ງໂລກຜິວໜັງນີ້ບໍ່? ເຂົາຂາຍແພງຢາ. ຢາທານີ້ບໍ່? ຊື້ເຂົ້າກິນລາວກໍໄດ້ເນາະ. ມີພໍດີ. ຮະ? ມີພໍດີ. ຮະ? ມີຢາທາພໍດີບໍ່? ຢາທາບໍ່? ຢາທາແບບແກ້ຄັນນີ້ບໍ່? ແກ້ຢູ່ພາຍນອກ. ເອີ. ມີ ຂ້ອຍຊິເອົາໃຫ້ລາວຢູ່. ເອີ ກໍດີຄືກັນ. ໂອ້ຍ ພີ່ນ້ອງເອີຍເນາະ ພໍດີເຮົາກໍບໍ່ໄດ້ຖືຊຸດນັ້ນມານຳຊ້ຳບາດນີ້ເນາະ. ບໍ່ໄດ້ເອົາມານຳຊ້ຳ ຂ້ອຍກໍໄດ້ ເປັນບາງສ່ວນຫັ້ນນະ. ເອົາມາເປັນບາງຢ່າງ. ເອີ ໃນເລື່ອງອັນນີ້ນີ້ ຢ້ານເປັນໄປຄືແມ່ຫຍັງກໍບໍ່ຄັບ? ແມ່ອັນສຸດໃຈ. ແມ່ສຸດໃຈ ລາວຍິ່ງຫຼາຍປີຍິ່ງໃຫຍ່ເດ້. ມັນຊິຫຍໍ້ລົງເລື້ອຍໆບໍ່? ແມ່ນ ຫຼືວ່າອັນນີ້ເປັນຈັ່ງໃດກໍ ສ່ຳເກົ່າບໍ່? ໂດຍ. ບໍ່ ຂໍອະນຸຍາດ ນ້ຳຕາກະ ແມ່ນ ເລີຍໄດ໋ ເລີຍ. ຄັນບໍ່ອ້າຍ? ຄັນຕະຫຼອດເນາະ. ບໍ່ຄັນເນາະ. ຄືວ່າ ເວົ້າແລ້ວກໍຈະກ່ຽວກັບໂລກຜິວໜັງແນ່ນີ້. ເຈົ້າໄດ້ອາບນ້ຳຢູ່ບໍ່? ບໍ່. ບໍ່ໄດ້ອາບນ້ຳ. ໂດຍ ຊົງເສື້ອຕົວດຽວ. ເສື້ອຜ້າຕົວດຽວນີ້. ໂດຍ. ຄາຍຄີງຕະຫຼອດເລີຍ ບໍ່ໄດ້ອາບເລີຍ. ໂດຍ. ຈັກເດືອນຈັກມື້ແລ້ວ ບໍ່ໄດ້ອາບນ້ຳ? ຂໍອະນຸຍາດນຳເດີ. ເດືອນໜຶ່ງ. ເດືອນໜຶ່ງ. ບໍ່ໄດ້ອາບນ້ຳເດືອນໜຶ່ງ. ອໍ ເດືອນໜຶ່ງ. ແບບໃດ? ແຕ່ວ່າປົກກະຕິກະຈັກມື້ເຈົ້າຢາກອາບນ້ຳເທື່ອໜຶ່ງ? ແລ້ວເຈົ້າກໍຢາກອາບຄູ່ມື້ ບໍ່ມີເຄື່ອງປ່ຽນ. ໂອ້ ອໍ ຢາກອາບຢູ່ແຕ່ມີເຄື່ອງປ່ຽນ. ໃນໃຈນີ້ຢາກອາບຄູ່ມື້ຢູ່ ແຕ່ວ່າບໍ່ມີເຄື່ອງປ່ຽນ ເຄື່ອງຄາຄີງ ສົ້ງຕົວໜຶ່ງ ເສື້ອຕົວໜຶ່ງ. ນອນໃສຊະຊຸມື້ນີ້? ນອນຢູ່ຖຽງນາ. ນາໃສ? ນາໃຜ? ນາປ້າ. ໄກບໍ່? ໂດຍ. ໄກ. ເຂົ້າໄດ້ຊະ ໄປກິນຢູ່ໃສເຂົ້າ? ຊື້ໝີ່ ຊື້ໝີ່ມື້ກໍໄດ້. ມື້ນີ້ກິນແລ້ວບໍ່ເຂົ້າມື້ນີ້? ໂດຍ. ໄດ້ເຂົ້າມາແຕ່ໃສມື້ນີ້? ເຈົ້າຄູເອົາໃຫ້. ໂອ້ ໄປເອົາເຂົ້າວັດ ເຂົ້າວັດເນາະ ມາກິນ. ສົມມຸດວ່າບໍ່ໄດ້ໄປຂາຍຂອງຂາຍຫຍັງກໍແມ່ນ ໂອ້ ພີ່ນ້ອງເອີຍເນາະ ຊ່າງເປັນແທ້ອັນນີ້ພີ່ນ້ອງເອີຍ. ລົດໄປແບບນີ້ລາວກະເນາະ ບໍ່ມີອັນໝ່ອງພັກໝ່ອງເຊົາທີ່ທາງຂອງຕົວເອງເນາະ. ໂດຍ. ອໍ ເຈົ້າກໍໄປແບບນີ້ບໍ່ແຕ່ລະມື້? ໂດຍ. ພີ່ນ້ອງເອີຍເນາະ ອັນນີ້ກໍຈັກຊິວ່າຈັ່ງໃດ ມີແຕ່ມື້ນີ້ຊິຍ່າງໄປຂາຍໝາກມ່ວງຢູ່ໃນບ້ານມື້ນີ້. ໂດຍ. ຊື້ເຂົ້າ ເອົາໝາກມ່ວງ ເອົາໝາກມ່ວງໄປຂາຍ ຊື້ເຂົ້າຊື້ນ້ຳກິນ. ໂດຍ. ຊື້ແບບເຂົ້າແບບເພິ່ນໜຶ້ງແລ້ວແລ້ວບໍ່ ຫຼືວ່າໃດ? ຊື້ເຂົ້າສານໄປໜຶ້ງກິນເອງ. ເຈົ້າມີຢູ່ບໍ່ເຄື່ອງ? ມີຫວດກັບໝໍ້. ອໍ ເຮັດຢູ່ເຮັດກິນເອງຊີ້ບໍ່? ໂດຍ. ຢູ່ຄົນດຽວມາຈັກປີແລ້ວເກາະ ບໍ່ແຊນເນາະ? ຊິເຂົ້າ 2 ປີແລ້ວ. ອໍ ຊິເຂົ້າ ກຳລັງຢູ່ຄົນດຽວໄດ້ 2 ປີນີ້. ໂດຍ. ອໍ ພໍ່ແມ່ຫາກະຊິຕາຍປະ. ອໍ ແຕ່ກ່ອນນະຢູ່ກັບພໍ່ແມ່ບໍ່? ໂດຍ. ບາດເຮືອນພໍ່ເຮືອນແມ່ເດ້ຊະ ເພິ່ນ ເຂົາເຈົ້າໄດ້ ເຂົາເຈົ້າວ່າເຮືອນມູນ. ອໍ ເຮົາບໍ່ມີສິດ ເພາະວ່າ ມັນກະເຮືອນມູນ ມັນກະແລ້ວແຕ່ຜູ້ໃດຊິອັນຢູ່ວ່າຊັ້ນຊະເນາະ ຄຳວ່າ ເຂົ້າໃຈ ເຂົ້າໃຈພີ່ນ້ອງເນາະ ໂຕນີ້ ມັນກະແລ້ວແຕ່ເພິ່ນຊິຄຸຍກັນໂຕນີ້ເນາະ. ມີແຕ່ວ່າໃນເລື່ອງຄອບຄົວຂອງເພິ່ນນີ້ ບາງສິ່ງບາງຢ່າງເຮົາກໍເວົ້າບໍ່ໄດ້. ແມ່ນໆ ນຳເພິ່ນ ຄືວ່າແລ້ວກໍເຮົາທີ່ບໍ່ແຊນມາຖ່າຍທຳ ຫຼືວ່າຖາມໄຖ່ເພິ່ນນີ້ ຄືຕອນນີ້ໜ້າຈະມຸ່ງໜ້າໄປບ້ານແມ່ຕູ້ຄູນ ແລະ ເຫັນອ້າຍເພິ່ນຍ່າງມາພີ່ນ້ອງເນາະ ນີ້ແຫຼະ ຫິ້ວໝາກມ່ວງໝາກຫຍັງໄປຂາຍ ກໍເລີຍຖາມໄຖ່ເພິ່ນວ່າເພິ່ນໄປຈັ່ງໃດ ຢູ່ຈັ່ງໃດຊີ້ນະ. ໃນກໍລະນີຂອງເພິ່ນນີ້ ສະພາບຮ່າງກາຍເພິ່ນກໍເປັນແບບນີ້ພີ່ນ້ອງເນາະ ແລ້ວມາບວກກັບການທີ່ວ່າບໍ່ມີຜູ້ໃດຢູ່ນຳເນາະ ເຂົ້ານ້ຳຊຳປາ ໄປຫາຂໍເອົາ. ໂດຍ. ຍາດຕິພີ່ນ້ອງເພິ່ນບໍ່ນັ້ນບໍ່ຊັ້ນ? ເຂົາຖິ້ມເບິດ. ໂອ້ ຖິ້ມເບິດລະ. ອັນນີ້ຄືໃນຄວາມຄິດຂອງລາວເດີພີ່ນ້ອງເດີເນາະ ລາວເວົ້າເອງມາ. ແຕ່ວ່າບັດນີ້ນະ ຄືຫາກິນແບບນີ້ແຕ່ໃດມາແລ້ວ. ໂດຍ. ຜ່ານມາ 2 ປີກໍຫາແບບນີ້ແມ່ນບໍ່? ໂດຍ. ແບບວ່າບໍ່ໄດ້ມີຜູ້ໃດມາສົ່ງມາເຍີນ ແບບຫາຢູ່ຫາກິນເອງ. ໂດຍ. ຈະເປັນແບບນີ້ນີ້ ເຄີຍຮັກສາຢູ່ບໍ່? ບໍ່ເຄີຍເລີຍ. ເປັນແຕ່ເກີດເນາະ. ໂດຍ. ຕ້ອງອາບ ບາງເທື່ອກໍອາດຈະເກີດຈາກເຮົາບໍ່ໄດ້ອາບນ້ຳ ບໍ່ໄດ້ອາບນ້ຳເລື້ອຍ ແລ້ວກໍບໍ່ໄດ້ໃສ່ສະບົກສະບູບໍ່? ໂດຍ. ຖົງໄຂ່ ມີຫຍັງແດ່ໃນຖົງໃນໄຂ່ນີ້? ເຂົ້າກິນ. ເຂົ້າກິນ. ໂດຍ. ເບິ່ງ ໃສ່ເບິ່ງຢູ່ຫາ ມາເບິ່ງດູ ມີຫຍັງແດ່? ເອົາ ໃຫ້ເບິ່ງ ໃຫ້ເບິ່ງ. ໂອ້ ໃສ່ພີ່ ອວຍພີ່ ອວຍພີ່ ມັນຢູ່ນີ້ ຢູ່ນີ້. ອໍ ເອົາມາປະໄວ້ນີ້. ໂອ້ ຂໍອະນຸຍາດນຳພີ່ນ້ອງເອີຍເນາະ ມີປີ້ງ ໂອ້ ມີມີດນຳເຮີ້ຍ. ວ້າວ ຈານແທ້ນີ້ ມາໄວ້ພີ້ກ່ອນເດີ. ອໍ ແມ່ນຫຍັງຈານີ້? ຄຣີມອາບນ້ຳເດັກນ້ອຍ ຄຣີມອາບນ້ຳລາວ ຄຣີມອາບນ້ຳ. ໂດຍ. ແຕ່ວ່າບໍ່ໄດ້ອາບ ຂອງເຂົາເຫ່ຍ ເພິ່ນໃຫ້ເກັບ. ເຈົ້າກໍໄວ້ອາບໃສ່ສະບູບາດນີ້ ຖົງອັນນີ້ເນາະ. ໂດຍ. ໃນກໍຄືລອຢາກອາບຢູ່ ແຕ່ ຫຍັງລະບາດນີ້ ຄືມີ ບໍ່ມີສົ້ງເສື້ອປ່ຽນ ພີ່ນ້ອງເອີຍເນາະ. ໄວ້ເຂົາຕັດຜົມໃຫ້ ມາໃຫ້ເຂົາເຈົ້າຕັດຜົມໃຫ້. ໂດຍ. ໃຜຕັດໃຫ້? ໝູ່ ມີໝູ່ຢູ່ບໍ່? ໂດຍ. ພີ່ນ້ອງເອີຍ ເຂົ້າເພິ່ນນີ້ ປີ້ງປາ ແຈ່ວເລີຍເນາະ ແຈ່ວພິກບໍ່? ໂດຍ ເຂົາເອົາໃຫ້. ອໍ ເພິ່ນເອົາໃຫ້. ນີ້ເຂົາເຈົ້າກໍເອົາໃຫ້ບໍ່ນີ້? ໂດຍ. ຂໍເອົາແຕ່ລະມື້ແຕ່ລະວັນ. ໄກບໍ່ຈາກຢູ່ນີ້ໄປ ຢູ່ທາງໃດນາເຈົ້ານະ? ຢູ່ໂພນ. ເຈົ້າມາແຕ່ພຸ້ນບໍ່? ໂດຍ. ຂີ່ເຮືອ ຂຶ້ນນຳເຂົາ. ຂີ່ເຮືອ. ເອົ້າ ຄືໄດ້ຂີ່ເຮືອບາດນີ້? ມັນເປັນນ້ຳ ເປັນບຶງ. ຢູ່ໃນບຶງບໍ່? ໂດຍ. ຢູ່ໃນກາງໄດ້ບໍ່? ເອົ້າ ລົດນະແມ່ນເຂົ້າໄປບໍ່ໄດ້ເລີຍ. ໂດຍ. ລົດເຂົ້າໄປບໍ່ໄດ້. ຢູ່ໃນກາງບຶງ. ໂອ້ ເຈົ້ານອນຢູ່ແບບຊັ້ນບໍ່? ໂດຍ. ໂອ້ ພີ່ນ້ອງເອີຍ ຄືວ່າຊັ້ນ ຂໍຖາມພີ່ນ້ອງເອີຍ ສິ່ງທີ່ເຈົ້າຢາກໄດ້ທີ່ສຸດຄືຫຍັງຕອນນີ້? ຢາກໄດ້ແຕ່ໂສ້ງເສື້ອ. ຢາກໄດ້ໂສ້ງເສື້ອ. ໂດຍ. ເຂົ້າເດ້? ເຂົ້າຢາກໄດ້ຄືຢູ່. ຫຼືວ່າໃນເລື່ອງການໄປຫາຂໍເຂົ້າ ເຈົ້າໄປຊຸມື້ບໍ່? ບາງມື້ກໍໄປ ບາງມື້ກໍບໍ່ໄດ້ໄປ. ຢູ່ພຸ້ນນະມັນເປັນຈັ່ງໃດ? ຢູ່ພຸ້ນນະມີຢູ່ບໍ່ສາດເສື່ອໝອນມຸ້ງ? ມີຢູ່ ເສື່ອສາດໝອນ. ນອນຢູ່ເຮືອນຖຽງພີ່ນ້ອງນະ ຮອດຍາມໄຮ່ຍາມນາໄດ້ສະ ເຂົາເຈົ້າໄປຢູ່ບໍ່? ເຂົາໄປ ເຂົາເຈົ້າໄປແຕ່ກາງເວັນກາງຄືນ ເຂົາເຈົ້າບໍ່ໄດ້ຢູ່. ສະແດງວ່ານີ້ຢູ່ຜູ້ດຽວຕະຫຼອດມາເລີຍ? ໂດຍ. ເພິ່ນບໍ່ໄດ້ເອົາເຂົ້າເອົານ້ຳໄປໃຫ້ບໍ່? ແລ້ວກໍ ບໍ່ ເພິ່ນກໍເຮັດໄຮ່ເຮັດນາຢູ່ບໍ່? ຍ່າງຊິເຫັນກັນ ເຂົາຍັງບໍ່ຖາມ. ບໍ່ໄດ້ຂໍອະນຸຍາດນຳ ບໍ່ໄດ້ນັ້ນບໍ່? ບໍ່ໄດ້ຜິດຮ້າຍກັນຫຍັງເພິ່ນບໍ່? ບໍ່. ຫຼືວ່າເຈົ້າເລືອກທາງຊິໄປແບບນີ້ເອງບໍ່? ຕອນແລກໆກໍເຂົາກໍເວົ້ານຳດີຢູ່ ເຂົາເວົ້າຊະໜ້ອຍວ່າ ຂະນ້ອຍບໍ່ແມ່ນຫຼານເຂົາ. ອັນນີ້ເວົ້າຂໍອະນຸຍາດນຳພີ່ນ້ອງເອີຍ ອັນນີ້ເຮົາເປັນຜູ້ຖາມເນາະ ເຮົາເປັນຜູ້ຖາມ ແລ້ວເຮົາຢາກຮູ້ວ່າທີ່ໄປທີ່ມາແບບໃດຊີ້ນະ ຖ້າວ່າອັນໃດທີ່ຜິດພາດຈັ່ງໃດກໍຂໍອະໄພນຳພີ່ນ້ອງເນາະ ເພາະວ່າເຮົາຖາມດ້ວຍຄວາມເຮົາບໍ່ຮູ້ເນາະ ບໍ່ຈິດເນາະ ເວົ້າຂໍອະນຸຍາດນຳໂຕນີ້ນະ ແຕ່ວ່າເຮົາກໍບໍ່ໄດ້ຮູ້ວ່າຊື່ສຽງນາມນາມພີ່ນ້ອງເພິ່ນເປັນແນວໃດເນາະ. ແຕ່ວ່າບໍ່ພາດພິງເຖິງທາງ ແມ່ນໆ ບໍ່ ເຮົາກໍຢາກຮູ້ເນາະ ຖາມເລັກໆນ້ອຍໆ ອັນໃດເວົ້າໄດ້ກໍເວົ້າເນາະ ອັນໃດເວົ້າບໍ່ໄດ້ກໍບໍ່ໄດ້ເວົ້າ ພີ່ນ້ອງເອີຍ. ລັກສະນະບໍ່ໄດ້ກໍ ເຮົາຍ່າງກາຍທາງມາ ເຮົາກໍເລີຍວ່າ ຈຸດປະສົງເຮົາກໍຄືຢາກຊ່ອຍເພິ່ນວ່າຊັ້ນຊະ ເຫັນເພິ່ນເປັນອັນນີ້ກໍເລີຍຢາກມາຖາມວ່າ ຄັນຄືວ່າເພິ່ນຂາດເຂົ້າຂາດນ້ຳ ກໍອັນໃດທີ່ວ່າຊ່ອຍກັນໄດ້ກໍຊ່ອຍກັນໄປຊີ້ນະ. ໂດຍ. ຈຸດປະສົງເຮົານະ ພີ່ນ້ອງເອີຍ. ໂອ້ ຄືປວດທ້ອງແທ້ເນາະ. ຈັກຊິວ່າແນວໃດພີ່ນ້ອງເອີຍເນາະ. ເສື້ອຕົວດຽວ ໝວກບໍ່ສັງກໍບໍ່ມີ ຍ່າງໄປແຕ່ລະມື້ນັ້ນ. ໂດຍ. ເຄີຍຢູ່ບໍ່ອ້າຍ ໄປອົດເຂົ້າອົດນ້ຳ? ເຄີຍຢູ່. ຈັກມື້ສູງສຸດ? ສອງມື້. ສອງມື້. ສອງມື້ ອົດເຂົ້າບໍ່ໄດ້ກິນເລີຍນີ້. ໂດຍ. ຄືອົດ ຄືໄດ້ອົດ? ຊ່ວງນັ້ນຂ້ານ້ອຍເປັນໄຂ້. ເປັນໄຂ້. ຫາກໍດີໄຂ້ຫຍັງໄດ້. ບໍ່ໄດ້ກໍຄືແຕ່ລະມື້ນີ້ ຄັນວ່າບໍ່ມີເຂົ້າກິນນະ ເຈົ້າລົງໄປວັດຊຸມື້ຊີ້ບໍ່? ໂດຍ. ອໍ ບໍ່ໄດ້ກໍຄືເພິ່ນ ຍັງວ່າເພິ່ນແບບໄປເອົາເຂົ້າຢູ່ວັດນະມາກິນນະ. ໂດຍ. ອາດຊິວ່າໄດ້ ບໍ່ໄດ້ເຂົ້າປຽກ ບໍ່ໄດ້ເຂົ້າໜຶ້ງກໍເອົາເຂົ້າແຫ້ງນຳເພິ່ນ. ເຂົ້າແຫ້ງເອົາມາເຮັດແນວໃດກິນ? ຕົ້ມກິນ. ຖ້າຫາກວ່າເນາະ ທາງທີມງານເນາະ ມີໂອກາດໄດ້ໄປຫານີ້ ໄປໄດ້ບໍ່? ໂດຍ. ຢູ່ໝ່ອງໃດ? ຊີ້ລະໝ່ອງ ຢູ່ໝ່ອງ ໜ້າຂ້ານ້ອຍໄກ. ໄກບໍ່? ໂດຍ. ຊິຕ້ອງໄດ້ຂີ່ເຮືອອີກຕິ? ໂດຍ. ມີທາງລົດໃຫຍ່ນີ້ໄປຮອດຢູ່ບໍ່? ທາງລົດໃຫຍ່ ບໍ່ຮອດ. ຢ່າວ່າໄປຮອດແລ້ວກໍຈອດ. ເວົ້າງ່າຍໆກໍຄືນ້ຳອ້ອມເບິດນະ. ໂດຍ. ຄັນຢູ່ເກາະນະວ່າແລ້ວກະ ນ້ຳອ້ອມແລ້ວຢູ່ເກາະ ບັດນີ້ເຈົ້າຂ້າມໄປໄດ້ ຍາມແລ້ງແຫຼະ ເຂົາເຈົ້າຂຶ້ນມາຊື້ຂອງຢູ່ຂອງກິນ ແລ້ວກໍລົງນຳເຂົາ. ເຈົ້າວ່າເກາະອັນເຮົາແນມເຫັນອັນບໍ່ ຈັກຢູ່ວັດຫັ້ນ ຈັກບໍ່? ເກາະວັດຫັ້ນບໍ່? ໂດຍ. ເຮົາກໍມີວັດເດ້ຢູ່ໃນ ກາງຊຸຍນະ. ຢູ່ພຸ້ນນະເປັນແນວໃດ? ຢູ່ພຸ້ນນະແບບວ່າມີຊາວບ້ານຢູ່ນຳບໍ່? ເຂົາຢູ່ຫັ້ນ ເຂົາເຮັດນາແຊງ. ແຕ່ວ່າທາງຊາວບ້ານນີ້ເຂົາເຈົ້າຈັກເຈົ້າຢູ່ບໍ່? ບໍ່ຈັກ. ມີໂອກາດຄັນວ່າເປັນແນວໃດເນາະ ເຮົາຖາມວ່າຊື່ຍາວນີ້ຈັກເບິດບໍ່? ໂດຍ. ບ່າວຍາວ ນີ້ຄືເຮົາຖາມເບິ່ງກ່ອນພີ່ນ້ອງເອີຍເນາະ ເທື່ອວ່າ FC ເພິ່ນວ່າໄປເບິ່ງລາວອີກແດ່ຫັ້ນນະ. ໂດຍ. ກໍຊິໄດ້ອັນນັ້ນ. ເນາະພີ່ນ້ອງເອີຍ ບໍ່ ຄືເຮົາກໍເຫັນເພິ່ນແລ້ວກໍເລີຍຖາມເບິ່ງຫັ້ນນະ. ໃນເລື່ອງຄວາມຢູ່ຄວາມກິນນີ້ຫາຕະຫຼອດຢູ່ເນາະ ແມ່ນບໍ່? ໂດຍ. ເສື້ອຜ້ານີ້ມີຕົວ ເອົາໄປຂາຍນີ້ເທົ່າໃດນີ້? ໄດ້ເທົ່າໃດນີ້? ເພິ່ນຊື້ ນີ້ 30 ຖົງລະ 15 ພັນ. ຖົງລະ 10 ພັນ. ຖົງລະ 10 ພັນ. ເອົາເບິດນີ້ລະ 30. ເພິ່ນມາຂາຍເບິດນີ້ແມ່ນ 30. ຖ້າໄດ້ເງິນໄປແລ້ວນີ້ ເຈົ້າຊິເອົາໄປຊື້ຫຍັງກ່ອນ? ໄປໃຊ້ໜີ້ເຂົາກ່ອນ. ເອົ້າ ເປັນໜີ້ຄ່າຢາແພດ. ເທົ່າໃດ? ເປັນໜີ້ຢາແພດ 200,000. ໂອ້ ແພດ 200,000. ເປັນຫຍັງຄື ເຂົ້າສະໂລມ ເປັນໄຂ້. ເຂົ້າສະໂລມ. ເປັນໄຂ້ ເປັນໄຂ້. ແມ່ນ. ໄດ້ເງິນແລ້ວເຈົ້າຈະເອົາໄປໃຫ້ເພິ່ນເລີຍບໍ່? ໂດຍ ແພດຢູ່ໃສ? ຢູ່ບ້ານ. ພຸ້ນແຫຼະ ເບິ່ງກ່ອນເນາະ. ຕ້ອງຖາມເບິ່ງກ່ອນ ເບິ່ງທາງຊາວບ້ານພ້ອມ. ແມ່ນໆ ພີ່ນ້ອງເອີຍ. ແມ່ນ. ບັດທີ່ນີ້ນະ ສົມຄືລາວວ່າຢູ່ ເສື້ອຜ້ານະ ແພມີຕົວດຽວ ບໍ່ຈິດເບິ່ງນີ້ ປ້າ ພີ່ນ້ອງເນາະ ຈົນເກີ້ມເບິດເລີຍເດ້. ອັນນີ້ຄືເບິ່ງ ເວົ້າຄວາມຈິງເດ້ ເພາະວ່າມີແຕ່ຊຸດດຽວເດ້. ໂດຍ. ເນາະ ມີຊຸດດຽວຈົນເກີ້ມ. ຢູ່ນ້ຳໃນຄື ຢູ່ກາງນ້ຳກາງໃນຄືບໍ່ໂລດລົງແດ່? ບໍ່ມີເຄື່ອງປ່ຽນນີ້ແຫຼະ. ເອົ້າ ຊັກເດ້ເນາະ ເຫັນວ່າກະຖິ້ມລົງໃນກະຊັກ ແລ້ວກະລາງມື້ບໍ່ມີຄົນເຫັນລະວະເຮີ້ຍ. ເຂົ້ານາ ເຂົ້າໃກ້ໆກັບນາຂະນ້ອຍ. ເຂົາດຳເຮັດນານະ. ບໍ່ມີເຄື່ອງປ່ຽນ. ໂດຍ ຖ້າມີເຄື່ອງປ່ຽນນະຊິອາບນ້ຳ. ໂດຍ. ແພກໍບໍ່ມີບໍ່? ບໍ່. ບໍ່ມີແພເນາະ. ທີ່ແທ້ລາວກໍບໍ່ໄດ້ແພນ້ຳແພໃນເນາະ. ເສື້ອຜ້າເຮັດຈັ່ງໃດຊະ ມັນບໍ່ມີເນາະ. ມັນບໍ່ມີເສື້ອຜ້າ. ເອີ ເຮົາກໍຈັກຊິໄດ້ຕອບໄດ້ເນາະ ລາວບໍ່ຫຍັງມັນກໍບໍ່ມີເນາະ. ມັນເລີຍບໍ່ມີເນາະ. ໂອ້ ພີ່ນ້ອງເອີຍ ແມ່ນອີ່ຫຼີ. ສ່ວນເລື່ອງໜ້າເລື່ອງຕານີ້ ໃນເລື່ອງການຮັກສານີ້ ຍັງບໍ່ຮູ້ເນາະວ່າຊິເຮັດແນວໃດແມ່ນບໍ່? ໂດຍ. ແຕ່ວ່າໃນເລື່ອງຜິວຕຸ່ມທີ່ວ່າເຈົ້າເປັນຢູ່ນີ້ ມັນເກີດໄດ້ແຕ່ເຫິງແລ້ວນີ້? ມັນກໍເກີດນີ້ ປະມານຈັກມື້? ໄດ້ຢູ່ 2-3 ເດືອນນີ້ແຫຼະ. ເກີດຈາກນ້ຳໃນເນາະ ເຮົາບໍ່ໄດ້ອາບ ການທີ່ວ່າເຮົາບໍ່ໄດ້ອາບນ້ຳ ເກີດຕຸ່ມ. ໂລກຜິວໜັງ ພີ່ນ້ອງເອີຍເນາະ. ເປັນໂລກຜິວໜັງ ຄັນ ຕ້ອງອາບນ້ຳ ໂດຍ ຊູສະບູ. ຈັກຊິວ່າຈັ່ງໃດພີ່ນ້ອງເອີຍ. ຊີ້ແຫຼະ ຄືພໍ່ແມ່ພີ່ນ້ອງ FC ເຫັນຊີ້ແຫຼະນີ້ ສະພາບເນາະ ທີ່ວ່າລາວເປັນຢູ່ປັດຈຸບັນນີ້. ໂດຍ ໜຶ່ງເກີດຈາກຄອບຄົວແດ່ ບໍ່ມີເນາະ. ສອງມາກະຄືວ່າແຫຼະ ຄຳເວົ້າວ່າບໍ່ມີນີ້ມັນກະບໍ່ມີຕໍ່ໄປເລື້ອຍໆ ພີ່ນ້ອງເອີຍເນາະ. ເຮົາຊິຖາມຫຍັງມັນກະບໍ່ມີເນາະ. ຖາມຫຍັງກະບໍ່ມີ ບໍ່ມີເນາະ. ເອີ ແຕ່ວ່າຄວາມຝັນ ຫຼືວ່າຄວາມຕ້ອງການດຽວນີ້ມີເຂົ້າກັບເສື້ອ ພີ່ນ້ອງເນາະ. ໂດຍ. ແຕ່ມີເສື້ອປຶບມານີ້ ລາວຊິອາບນ້ຳເລີຍເນາະ. ໂດຍ. ອາບໃຫ້ເບິ່ງເລີຍເນາະ. ອາບນ້ຳສະຜົມ ຕັດຜົມເນາະ. ນ້ຳໃນຢູ່ພຸ້ນຍັງວ່າຂີ້ເຫື່ອ ຂັ້ນຂີ້ເຫື່ອໄປແລ້ວພີ່ນ້ອງເອີຍ. ມັນເປັນນ້ຳໜອງບໍ່? ນ້ຳເຊນີ້ບໍ່? ມັນເປັນແບບນ້ຳຫ້ອງ. ບໍ່ໄດ້ເຈັບໄດ້ຫຍັງເນາະ? ໂດຍ. ອັນທີ່ໜ້າຕາເຈົ້ານີ້ບໍ່ໄດ້ເຈັບບໍ່? ບໍ່ໄດ້ເຈັບ. ບໍ່. ໜ້າຕາບໍ່ໄດ້ເຈັບໄດ໋ພີ່ນ້ອງ. ມັນເປັນເນື້ອທີ່ວ່າຢ່ອນລົງມາເນາະ. ເຮົາກະມີແຕ່ແນວນັ້ນເດີ ອັນອ້າຍເດີ. ກະທາງເຮົາກະເຫັນທາງເພິ່ນຍ່າງກາຍທາງໄປ ກະເລີຍແວະຖາມໄຖ່ເພິ່ນເບິ່ງພີ່ນ້ອງເນາະ ວ່າທີ່ໄປທີ່ມາເພິ່ນເປັນຈັ່ງໃດ. ກະບໍ່ມີຫຍັງຫຼາຍດອກ ທາງເຮົາກະມີແຕ່ວ່າຊິເອົາເງິນໃຫ້ເພິ່ນຫັ້ນແຫຼະ ພໍໄດ້ຊື້ນ້ຳຊື້ໃນກິນເລັກໆນ້ອຍໆນະ ເພາະວ່າເຮົາກະບໍ່ໄດ້ຕຽມເຄື່ອງຫຍັງມາ ເພາະວ່າມຸ່ງໜ້າໄປບ້ານຂອງທາງແມ່ຕູ້ຄູນມື້ນີ້ນະ. ໂດຍ. ຊື້ເຄື່ອງຊື້ຂອງໄປຕຽມຊິຂຶ້ນບ້ານໃໝ່ເພິ່ນແຫຼະ. ເຫັນທາງອ້າຍເພິ່ນຢູ່ນີ້ເນາະ ອ້າຍຍາວ ອ້າຍຍາວ ພີ່ນ້ອງເອີຍ. ມີແຕ່ຊິວ່າຊິເອົາເງິນໃຫ້ຫັ້ນແຫຼະເດີ. ໂອ້ຍ ຂໍໄດ້ບໍ່ມີດນີ້? ບໍ່ໄດ້ ໄດ້ມີ ຮະ? ມີເທົ່ານີ້. ໂດຍ. ເອົາໄປເຮັດຫຍັງອັນນີ້? ເອົາໄວ້ພັນພື້ນໜຶ້ງເຂົ້າ. ຮະ? ໂດຍ. ອັນນີ້ບໍ່ພັນພື້ນນະ? ໂດຍ. ພັນພື້ນໜຶ້ງເຂົ້າ. ພື້ນນ້ອຍ. ເອົາ ພີ່ນ້ອງເອີຍເນາະ ຊິໃຫ້ທາງເພິ່ນ 50 ພັນ. ເອີ ເພາະວ່າເຮົາກະ ດຽວມາບັດໜ້າບັດໃນ ເຮົາກະຊິຖາມໄຖ່ທາງຊາວບ້ານເພິ່ນກ່ອນ ຊາວບ້ານກ່ອນ. ອັນນີ້ຄືໂດດໆເລີຍເດີພີ່ນ້ອງ ອັນນີ້ຄືເບື້ອງຕົ້ນໄປກ່ອນພີ່ນ້ອງເອີຍເນາະ ພໍໄດ້ໃຫ້ເພິ່ນຊື້ນ້ຳຊື້ໃນກິນກ່ອນ. ແມ່ນ ເພາະວ່າເຮົາກະຂັບລົດກາງທາງຄືເຫັນນີ້ແຫຼະພີ່ນ້ອງເອີຍເນາະ. ໂດຍ. ກໍເລີຍຖາມໄຖ່ເພິ່ນ. ເອົາເດີ ອ້າຍເດີ. ໂດຍ. ຂອບໃຈເດີ. ໂດຍ ໂດຍ ເງິນ 50 ພັນ. ໂດຍ. ອັນນີ້ກໍເປັນເງິນຂອງທາງ IV ພີ່ນ້ອງເອີຍເນາະ ໄວ້ຊ່ວຍເຫຼືອເບື້ອງຕົ້ນ ແບບທີ່ແຫຼະ ເວລາເຮົາພໍ້ເຫດການແບບສະຖານະການແບບນີ້ເນາະ ເຫັນຜູ້ເພິ່ນຂາດແຄນອີ່ຫຼີ ເຮົາກະຊ່ອຍເພິ່ນໄປໃນເບື້ອງຕົ້ນກ່ອນ ພີ່ນ້ອງເອີຍ ແລ້ວກະເຮົາຈັ່ງເຂົ້າໄປຫາເພິ່ນມື້ໜ້າມື້ໃນ ເດີ ອັນນີ້ກະຈະເອົາໄປຂາຍຕໍ່ເດີ ອ້າຍເດີ ເອົາໄປຂາຍ ເອົາໄດ້ເງິນເພີ່ມອີກເດີ. ຢາກເດ້ ຊິເອົາໃຫ້ຢູ່ບໍ່ນີ້? ເອົາເລີຍ. ເອີ ເອົາໄປຂາຍຕໍ່ໂລດ. ເອົາໄປຂາຍຕໍ່ກໍໄດ້. ເອົາ ເຮັດໄດ້ນີ້ ເຮັດໄດ້ນີ້. ເອົາໄປກໍບໍ່ໄດ້ຂາຍ. ເອີ ໄດ້ຂາຍ ໄດ້ຂາຍ. ບໍ່ຕ້ອງຢ້ານ ບໍ່ຟ້າວ ບໍ່ຟ້າວຕັດສິນວ່າບໍ່ໄດ້ຂາຍ. ເຮົາເອົາໄປລອງເບິ່ງກ່ອນ. ແມ່ນ ເອົາໄປຈົນເຖົ້າ ບໍ່ມີຄົນຊື້ແຫຼະ ຈັ່ງວ່າບໍ່ໄດ້ຂາຍ. ເຮົາຕ້ອງເອົາໄປເບິ່ງກ່ອນ ແລ້ວເຈົ້າຊິໄດ້ເງິນເພີ່ມອີກ. ຕັດບໍ່ໄດ້ເດ້. ແລ້ວເຈົ້າຊິໄດ້ເງິນເພີ່ມອີກເດີ. ເກັບໃສ່ຖົງໝົດໂລດນະ. ຊິໄປຊື້ຫຍັງນີ້? ຊື້ເຂົ້າກິນ. ຊື້ເຂົ້າກິນ. ນີ້ໆ ໝາກມ່ວງ. ນ້ຳໄດ້ຊະ ສົມມຸດວ່າຢາກກິນນ້ຳ ຊິເຮັດແນວໃດນີ້? ອົດເອົາກ່ອນ ເອົາໄປຮອດຮ້ານຈັ່ງຊື້. ເອີ ໄປຮອດຮ້ານຈັ່ງຊື້. ນ້ຳໃນລົດມີຢູ່ ດຽວຈະໃຫ້ເພິ່ນ ໃຫ້ເພິ່ນ. ໄປລົດເລີຍເນາະ. ເອີ ໄປ ໄປລົດເລີຍ. ໄປເອົາແມ່ ເອົາ ດຽວເນາະ. ປັບແປງກ່ອນພີ່ນ້ອງເນາະ ເບິ່ງ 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 FC ໄດ້ເບິ່ງກ່ອນ. ໄປ ມາພີ້ກໍໄດ້ ໄປ. ໂອ້ ອ້າຍຍາວ ພີ່ນ້ອງເອີຍເນາະ ພໍ່ເພິ່ນຢູ່ແຄມທາງ ເອົາໄປຂາຍຕໍ່ເດີ ອັນ ອ້າຍເດີ. ຍ່າງໄປ ໄປຊີ້ແຫຼະພີ່ນ້ອງເອີຍ. ນ້ຳບໍ່? ເອົາ ເອົານ້ຳໃຫ້ ນ້ຳຍັງ ເອົາໃຫ້ເພິ່ນຂວດໜຶ່ງເລີຍ. ມາບໍ່ເຈົ້າ? ມາ ມາ ມາ. ໄປ ມີຖົງຢາງໃສ່ຢູ່ບໍ່? ຍັງລະບໍ່ເຈ້? ເຈົ້າວ່າຍັງນີ້ ເປເລີຍເດ້ນີ້. ໃຫ້ຢູ່ຮົ່ມບໍ່? ເອີ ໄປພຸ້ນກໍໄດ້. ມາຢູ່ຮົ່ມກ່ອນ ມາພີ້. ຄືຊິມີຫຼາຍຢ່າງເຕີບໜຶ່ງຢູ່ດອກພີ່ນ້ອງເອີຍ. ກໍຊິໃຊ້ຄືເດ້ບາດນີ້ເນາະ. ທັງມີນາແຕ່ງໃຫ້ນີ້ກໍຄືວ່າຮູ້ແທ້ໆເດ້ ວ່າຊິມາພໍ້ເພິ່ນແບບນີ້ນະ. ພໍດີເລີຍຊັ້ນເນາະ. ແມ່ນ ມີເກີບອີກເດ້ມຶງນີ້. ເກີບເດ້ນີ້. ໃຫ້ເກີບເຈົ້ານະເບິ່ງດູ. ຊົນເຂົາຫຍັງຂອງລາວ. ເກີບຊົນເຂົາ. ຂໍອະນຸຍາດພີ່ນ້ອງເດີ ເກີບຊົນເຂົາ. ຊົນເຂົາ. ຊົນເຂົາ. ໃຊ້ຈັກປີແລ້ວນີ້? ໃຊ້ຈັກ 2 ເດືອນແລ້ວ. 2 ເດືອນ. ເອີຍ ປ່ຽນໃໝ່ ປ່ຽນໃໝ່ ຄັນຮົ່ມກໍມີນະ. ຄັນຈ້ອງກໍມີນີ້. ເອີ ມາຕະກູ ຕະກູ ຕະກູບໍ່? ຕະກູ. ໂອ້ຍ ບໍ່ແຊນ ຍັງດີທີ່ວ່າມີອັນນ່າ ຂອງທາງຄູບາ ມາໃສ່ ຄູບາຢູ່ສະຫວັນ. ເອີ ບຸນລາວແລ້ວນະ ບຸນເນາະ ຢູ່ນຳວັດນຳວາກໍໄດ້ໃຊ້ຂອງວັດນຳວາ. ເນາະ. ເວົ້າແລ້ວກໍນຳຈ້ອງໃສ່ກັນອີ່ຫຼີ. ໂອ້ຍ ແນ່ນອນຢູ່ແລ້ວ. ເວົ້າຄົງນີ້ວ່າບໍ່ມີແພ້. ເອີ ເຈົ້າຕ້ອງໄດ້ອາບນ້ຳແທ້ໆມື້ນີ້. ອາບນ້ຳເດີ. ເອີ ຊັກຊົງຊັກເສື້ອໄວ້. ເອີ ເອົາໃຫ້ເພິ່ນເລີຍ ບໍ່ຈິດ ບໍ່ເພິ່ນກໍໄດ້ ກໍໄດ້ເນາະ. ມີແພ້ເດີ ອາບນ້ຳເດີ. ເກີບບໍ່ ໃຫ້ໃສ່ເລີຍບໍ່? ເກີບໃຫ້ໃສ່ເລີຍ ຈະໄດ້ເກີບໃໝ່ແລ້ວນີ້. ພໍດີຢູ່ບໍ່ ວ່າຊັ້ນເຈົ້າ ເປະແລ້ວບໍ່ຈັກເນາະ. ດີ. ມາ ເອົາໃສ່ ລອງເບິ່ງດູ ນ້ອຍກໍເອົາ ເປັນໄງຊະ ໃສ່ໂລດ ໃສ່ໂລດ ດຽວມັນກໍຍັນ. ຢ່າ ໄດ້ຢູ່. ສາທຸ. ພໍດີເລີຍ. ໄດ້ເກີບໃໝ່ອີກເລີຍບາດນີ້. ມາ ໂຕນີ້ກ່ອນບໍ່? ກະຈອກກ່ອນ. ຮ້ອນແດດຢູ່ບໍ່ຍ່າງ? ໂດຍ. ໂອ້ຍ ຄັກປານຫຍັງບາດນີ້. ເອົາຢູ່ບໍ່ນີ້? ມັນເຂົ້າທ່າໄປຍັງໄງເນາະ. ໃຫ້ຄົນຖາມກະເຈົ້າມີຜູ້ເອົາໃຫ້ຊິດອກເດີ. ຢ່າວ່າເພິ່ນ ຫຼາຍຄົນຢ້ານສົງໄສວ່າເອົາໄປລັກໄປຫຍັງ ເອົາບໍ່ ຊິກໍມີໄດ໋ເນາະ. ເອົາບອກໄວ້ນີ້ຊະ ບ່າວແສນ ບ່າວຈິດ. ບອກຊື່ໂລດກໍໄດ້. ຢູທູບເບີຊ່ວຍເຫຼືອ ແບບນີ້ ເອົານີ້ ແບບນີ້ເດີ. ໃຫ້ເຈົ້າເວົ້າໃນນີ້ ດຽວຊິເວົ້າວ່າລັກເດ້ ກໍເຈົ້າລັກຂອງວັດຂອງວາເດ້ ແບບນີ້ເດີ. ເອົາ ກໍຢ້ານແບບວ່າ ຢ້ານຄົນບຸ ແລ້ວວ່າບອກລາວໄວ້ກ່ອນຫັ້ນນະ. ນີ້ ກໍເລີຍ ແລ້ວກໍໂຮມອີກບາດນີ້ ບໍ່ຮ້ອນແດດແລ້ວບາດນີ້ເນາະ. ສ່ຳໃດຊິຍ່າງບາດນີ້. ມ່ວນເປັນຢູ່ບໍ່? ເປັນຢູ່. ລອງເບິ່ງດູ. ອັນນີ້ເປັນຢາເປັນຫຍັງໄດ້ ໄດ້ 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 ໄດ້. ບອກແນະນຳໄປເດ້ນີ້ນະ. ທາງມີນາວ່າເປັນຢາທາແຜເນາະ. ເອີ ທາບາດແຜ ເອີ ທາບາດແຜ. ເອີ ມີທິດຊູມັ້ງແຕ່ເກົ່າບໍ່? ບໍ່ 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 ກໍໄດ້ນີ້. ນີ້ ນີ້ ຈະເປັນຢາລ້າງບາດຕົວນີ້. ແມ່ນບໍ່? ຂ້ອຍບໍ່ຈັກ. ໂຕນີ້ນະຈະເປັນ ບໍ່ແມ່ນ ໂຕນີ້ນະເປັນເກືອແຮ່ ເກືອແຮ່ເດ້ນີ້. ອອກມາໃຫ້ລາວເປັນຫຍັງ ຍັງວ່າລາວບໍ່ຈັກ. ເກືອແຮ່ບໍ່? ມີຢານີ້ນຳແດ່ເດ້. ມັນຄືຫຼາຍຢາແທ້. ຢາກກິນນຳເຈົ້າ. ບໍ່ແຊນແນະນຳນຳເດີເນາະ ຢ່າວ່າບໍ່ຈິດບໍ່ຮູ້ນຳເດີ ເບິ່ງອັນ ລອງມັນ ສຳລີນະ ຄືວ່າອັນນັ້ນຢູ່ຫັ້ນບໍ່ໄດ້ເອົາໃສ່ມາເນາະ ໂຕນີ້ເປັນຊຸດຕ່າງຫາກຫັ້ນນະ. ລອງດູບໍ່ແຊນ ບອກດູ. ເສື້ອລາວ ນີ້ຢາແກ້ທ້ອງ ຢາແກ້ທ້ອງອືດ. ແມ່ນບໍ່? ທ້ອງເຟີ້ ຢາ ຫຍຶງທ້ອງບໍ່? ຢາທາ ຕາເສືອດາວ ນ້ຳແດງ. ທາໄດ້ບໍ່ແຊນ ແມ່ນບໍ່? ບໍ່ແມ່ນທາໃດ ຢານ້ຳດຳ. ຄືຄວາມໝາຍກໍຢາລາ ຢາລາ ຢາທາເນາະ ຢາທາຕຸນ້ຳແດງ. ຢາທາ ຊື່ໃດ ຊື່ຢາເດ້ອັນນີ້ນະ. ແຕ່ວ່ານີ້ທີ່ແກ້ນີ້ເດ້ ເຈົ້າກໍຕ້ອງອ່ານເບິ່ງຂໍ້ນີ້ຕິນີ້ ຂໍ້ນີ້ ນີ້ ຢາແກ້ທ້ອງອືດ ທ້ອງເຟີ້ ນີ້ ຢາທາຕຸນ້ຳແດງ. ຄວາມໝາຍນະ ແລ້ວກໍອັນນີ້ນະ ໂຕນີ້ ໂອ້ ໂຕນີ້ຈະເປັນເກືອແຮ່ເດີ ເຮົາໃສ່ນ້ຳແລ້ວກໍກິນໄດ້ ເວລາເຮົາເມື່ອຍເພຍ ຫຼືວ່າອອກກຳລັງກາຍຊີ້ນະນີ້. ໄມ່ຄວນຮັບປະທານນະ ບໍ່ແຊນ. ຮະ? ໃນເວລາ ກິນໄດ້ແມ່ນບໍ່? ເອົ້າ ເອົ້າ ໄມ່ຄວນຮັບປະທານເປັນເວລາໄລຍະນານ ເປັນເວລານານກວ່າ 2 ສັບດາ ຄືບໍ່ໃຫ້ກິນຕິດຕໍ່ກັນເຖິງ 2 ສັບດາ. ໂອ້ ໄມ່ຄວນຮັບປະທານ. ສະແດງວ່າຢ່າກິນເດີ. ນີ້ເດ້ ນີ້ເດ້ ທ້ອງ ນີ້ເດ້ ທ້ອງ ນີ້ເຮົາກໍຕ້ອງອ່ານເບິ່ງນີ້. ວິທີໃຊ້ ຂະໜາດ ແລະ ວິທີໃຊ້ ຮັບປະທານກ່ອນອາຫານ. ແມ່ນໆໆ. ກ່ອນອາຫານວັນລະສາມຄັ້ງ. ຜູ້ໃຫຍ່ຮັບປະທານຄັ້ງລະໜຶ່ງ ຫຼື ສອງຊ້ອນໂຕະ. ເດັກນ້ອຍ 6 ປີ ຫາ 12 ປີ ນີ້ຮັບປະທານ ໂອ້ ຄັ້ງລະເຄິ່ງຊ້ອນ ຫຼື ໜຶ່ງຊ້ອນໂຕະນີ້. ກິນໄດ້ ກິນໄດ້ນະ. ໄທຢູ່ບັດນີ້ເປັນລາວບັດນີ້ ງຶດນຳເດ້. ເອົາ ບອກແລ້ວນີ້ ຈື່ບໍ່ນີ້? ພາສາລາວ ນີ້ ນີ້ຢາຂ້າເຊື້ອ. ເຈົ້າເປັນແຜໄປຊິ ເຈົ້າທາໃສ່ເລີຍນີ້ ຊຸບແຜ. ແຕ່ວ່າມັນກະ ມັນໄຜ່ບໍ່? ມັນກະຊິແສບໜ້ອຍໜຶ່ງໂຕນີ້ນະ. ສົມມຸດວ່າເປັນແຜນີ້ ເອົາສຳລີມາຊຸບແລ້ວກະທາ ທາ ທາ ທາ. ມືບາດແຂນ ມືບາດແຂນບາດ. ເອົາ ໂຕນີ້ ແຜເນາະ ຢາແກ້ໄອ. ແກ້ໄອ ໂຕນີ້ຢາແກ້ໄອໂຕນີ້. ກິນບໍ່? ກິນໂຕນີ້. ເຈົ້າຈື່ຢູ່ບໍ່ ຂ້ອຍເວົ້ານີ້? ຈື່ຢູ່ເນາະ. ໜັງສືເຮົາອ່ານໄດ້ຢູ່ບໍ່? ໂອ້ ບໍ່ໄດ້ ແຕ່ວ່າຊິຈື່ລັກສະນະເນາະ. ອັນນີ້ແມ່ນຫຍັງນີ້? ຢາຫຍັງ? ຢາກິນ. ກິນໄດ້ເນາະ. ກິນດີຫຍັງ? ດີທ້ອງອືດ. ດີທ້ອງເຍືອງ. ໂຕນີ້ເດ້? ຢາທາ. ໂອເຄ ທາແຜ. ໂອເຄ ຄືເຈົ້າແຫຼະເດີ. ໂອເຄ ໂອເຄ ໂອເຄ. ຕ້ອງທວນຄືນເບິ່ງນຳ ເຈົ້ານະ ບໍ່ຈື່ນະ ເພາະວ່າສຳຄັນທີ່ສຸດເດ້ຄືຢານີ້ພີ່ນ້ອງເນາະ. ໃຊ້ບໍ່ຖືກທາງກໍບໍ່ໄດ້ເນາະ. ໂຕນີ້ວິທີໃຊ້ ຜູ້ໃຫຍ່ ອີ່ຫຍັງກ່ອນນີ້ ເຄິ່ງລະຫຍັງ? ຢາຫຍັງ? ເຄິ່ງລະໜຶ່ງຊ້ອນໂຕະ. ເດັກຜູ້ໃຫຍ່ ແບບດຽວກັນໂຕນີ້ນະ. ຢາຫຍັງ? ຢາແກ້ໄອໂຕນີ້ນະ. ຢາແກ້ໄອເດີ ເປັນໄອແລ້ວກິນເລີຍ. ຢາແກ້ໄອໂຕນີ້ນະ ຊ່ວຍບັນເທົາອາການໄອ ຂັບເສມຫະ ທຳໃຫ້ຊຸ່ມຄໍ. ໂຕນີ້ເດ້ ບໍ່ແຊນ ນີ້ ໂຕນີ້ເກືອແຮ່ ເກືອແຮ່ ຄືປະສົມໃສ່ນ້ຳ ເວລາເຮົາ ນີ້ຄວາມໝາຍ ອອກກຳລັງກາຍບໍ່ ປວດຕົນປວດໂຕ ຫຼືວ່າເພຍຈາກການອອກກຳລັງກາຍບໍ່ ຊີ້ນະ. ເມື່ອຍ ເວລາເມື່ອຍເພຍ ໂຕນີ້ກິນແບບນັ້ນ. ເອົາໂຕນີ້ເດີ ຂອງເຂົາ ເມື່ອຍເພຍ ແຊ່ນ້ຳກິນເລີຍ. ແຊ່ນ້ຳໃສ່ອັນນັ້ນເດີ. ເພາະວ່າເກືອແຮ່ເດ້. ໂຕນີ້ເດ້. ໂຕນີ້ ຢານີ້ມີອີ່ຫຍັງ ຢານີ້ມີພາຣາເຊຕາມອນ. ໂອ້ ພາຣາເຊຕາມອນ. ແກ້ປວດບໍ່? ຢາແກ້ປວດ. ອໍ ເອົ້າ ແກ້ປວດ. ກ່ອງເປົ່າ. ເອົາອັນນີ້ໄປຈັກ. ອໍ ກ່ອງຈາກຢາແກ້ໄອນັ້ນ. ນີ້ບໍ່? ໂຕນີ້. ອໍ ແມ່ນຢູ່ນີ້ນະ. ໂອ້ຍ ເພິ່ນມາຕິດໃສ່ເນາະ ແຕ່ວ່າ ຕິດບາດແຜໂຕນີ້ ໄດ້ຢູ່ເນາະ. ໃສ່ຖົງ ໃສ່ຖົງ. ນີ້ໆ ກໍໄດ້. ທວນຄືນເບິ່ງຢູ່ຫວາ. ນີ້ຢາດີ. ນີ້ຢາດີຫຍັງ? ໄອ. ໄອ. ໂຕນີ້ເດ້? ຢາແກ້ປວດ. ໂອ້ ໂຕ ຕົວນີ້ເດ້ ຂອງເອີ ໂອເຄ ເອົາແຫຼະ ຄືດີແທ້ວະ ຕົວນີ້ເດ້ ຢາທາ ໂອເຄ ຕົວນັ້ນເດ້ ຢາຕິດບາ ໂອເຄ ອັນນີ້ເດ້ ອັນນັ້ນເດ້ ນ້ຳມືເດ້ ເກືອແຮ່ ເອີ ເກືອແຮ່ ໂອເຄ ລາວຮູ້ເບິດເລີຍເນາະ ເດີ ເອີ ໂອ້ຍ ເນາະ ທັງຄູບາເພິ່ນເນາະ ຈັດແຈງໃຫ້ຄັກເລີຍອັນນີ້ ໂມທະນານຳເພິ່ນຫຼາຍໆເນາະ ແມ່ນໆ ໄດ້ຢາ ບໍ່ຢາງບໍ່ ໃຫ້ເດ້ ນີ້ກໍໄດ້ຄືກັນ ຄວາມຈຳດີເດ້ ເບິ່ງຄັກແລ້ວ ລາວກໍຮູ້ຢູ່ລາວກໍເນາະ ມີແຕ່ວ່າແພນຳແດ່ ແລ້ວກໍອັນນີ້ນຳແດ່ ເກີບພ້ອມ ໂດຍ ເປັນຂອງທາງຄູບາເພິ່ນຢູ່ສະຫວັນເດີ ເຈົ້າອັນນ່າ ຂອບບຸນຂອບຄຸນເພິ່ນໄດ້ບໍ່? ອວຍໄຊອວຍພອນໃຫ້ເພິ່ນໄດ້ບໍ່? ເອົາ ອວຍພອນໂດຍ ເອີ ຢູ່ດີມີແຮງ ຂອບໃຈເດີ ຄູບາເອີຍ ນົມມືຂຶ້ນແລ້ວ ຂອບໃຈເພິ່ນຫຼາຍໆເດີຊັ້ນ ຂອບໃຈເດີ ໂດຍ ໂດຍ ຢູ່ດີມີແຮງ ຢູ່ດີມີແຮງເນາະ ເປັນບຸນບາລະມີເນາະ ຂອງທາງເພິ່ນນຳ ຂອງທາງອ້າຍຍາວ ແລ້ວກະທີ່ວ່າທາງຄູບາເພິ່ນມອບໃຫ້ນີ້ກະຖືວ່າເປັນ ໂອ້ ເນາະ ດີ ແລ້ວກໍຍັງມີຫຼາຍຢ່າງຢູ່ພີ່ນ້ອງເນາະ ເຮົາກໍຈະຄອຍໄປໄດ້ ພໍ່ເຮົາກໍໃຫ້ເພິ່ນຊິໄດ້ໄປ ແມ່ນໆ ເອົາ ຊັ້ນໄດ້ເດີ ມີແຕ່ວ່າຊິເຮັດຈັ່ງໃດ ເກີບເຮົານີ້ເອົາໄປເລີຍບໍ່? ເອົາໃສ່ຖົງນີ້ເດີ ມີແຕ່ຖິ້ມ ຖິ້ມເລີຍ ໂດຍ ໄດ້ໃໝ່ລືມເກົ່າແລ້ວແບບນີ້ ເກັບເອົາໄວ້ນຳເນາະ ເທື່ອ ເອົາ ສົມມຸດວ່າມີຊາວບ້ານເພິ່ນຖາມມາ ເຈົ້າໄປລັກເອົາມາບໍ່ອັນນີ້ ເຈົ້າຊິບອກວ່າໃຜເອົາໃຫ້? ບ່າວແສນ ບ່າວແສນກັບໃຜແດ່? ຮູ້ແຕ່ລາວຜູ້ດຽວ ອໍ ບ່າວຈິດອັນນີ້ເດີ ໂດຍ ບ່າວຈິດ ບ່າວຈິດ ບ່າວແສນ ບ່າວຄຳ ຄຳ ບ່າວສາລີ ບ່າວສາລີ ບັດນີ້ຊິເດີນທາງໄປແລ້ວບໍ່? ໄປສະໄປພຸ້ນ ໄປເນາະ ໄປຂາຍໝາກມ່ວງອີກ ເພື່ອວ່າໄດ້ເງິນເພີ່ມອີກເນາະ ພໍໄດ້ຊື້ນ້ຳຊື້ໃນກິນເດີ ເປັນ ໂດຍ ໂດຍ ເອີຍເນາະ ເອົາ ໄປ ເອົາ ໂຊກດີ ໂຊກດີເດີ ໂອເຄ ຢູ່ດີມີແຮງອ້າຍ ຢູ່ດີມີແຮງ ໂດຍ ໂດຍ ກາງເລີຍ ກາງເລີຍ ກາງຄັນຮົ່ມໄປດູຫາ ມັນແດດເດ້ນີ້ ພີ່ນ້ອງເອີຍ ໄປຊະເນາະ ຈັ່ງໃດກໍຂອບໃຈຫຼາຍໆ ພີ່ນ້ອງເອີຍ ທາງເຮົາກໍພາກັນແວ່ກັນອັນນັ້ນ ຖາມໄຖ່ເພິ່ນເນາະ ລາວຈັດແຈງໄປເລີຍເນາະ ເອົາ ພີ່ນ້ອງເອີຍເນາະ ສຳລັບຄລິບນີ້ກໍຈະຂໍຕົວໄປກ່ອນເດີພີ່ນ້ອງເດີເນາະ ຜິດພາດປະການໃດກໍຂໍໂທດຂໍອະໄພ ພໍດີແວະຖາມໄຖ່ທາງອ້າຍຍາວເພິ່ນ ເພິ່ນກໍຍ່າງໄກທາງມາພີ່ນ້ອງເອີຍເນາະ ເອົາ ລຳລາໄປກ່ອນ ຢູ່ດີມີແຮງເບິດສູ່ຜູ້ສູ່ຄົນເດີ ສະບາຍດີພີ່ນ້ອງເອີຍ. ຂອບໃຈຫຼາຍໆ.